ଆମର୍ ଇ କୋଶଲ ମାଟିର କଳାକାର ମାନଙ୍କର ଭିଡିଓ ଦେଖବାର୍ ଲାଗି ମୋର୍ ଲଭଲି ଚ୍ୟାନେଲକେ ସବସ୍କ୍ରାଇବ କର। ହେ ଗୋ, ହେ ଗୋ, ମୋର୍ ଢୁଲିଆ ମାମୁଁ, ନାଇଁ ଛାଡ଼ ଗୋ ପିଲା ଘରକେ ଯିମୁ। ହେ ଗୋ, ହେ ଗୋ, ମୋର୍ ଢୁଲିଆ ମାମୁଁ, ନାମଟେ ମୋର ଗୋ, ଆରେ ରାଧା ବୋଲି ନାମଟେ ମୋର ଗୋ। ଓହୋ! ମାମୁଁ ମୋର, ଗେହ୍ଲା ମୋର ଗୋ, ଇଟା ହରିବଂଶର ସମାଚାର। ମାମୁଁ ମୋର, ଗେହ୍ଲା ମୋର ଗୋ, ଇଟା ହରିବଂଶର ସମାଚାର। ମାମୁଁ ଗୋ, ଆରେ ବିଷ୍ଣୁ ବିହିଲେ ଆଦେଶ। ଯାଅ ଲକ୍ଷ୍ମୀ ମର୍ତ୍ତ୍ୟ ଦେଶ ଲୋ, ଯାଅ ଲକ୍ଷ୍ମୀ ମର୍ତ୍ତ୍ୟ ଦେଶ। ଆରେ ବିଷ୍ଣୁ ବିହିଲେ ଆଦେଶ। ଯାଅ ଲକ୍ଷ୍ମୀ ମର୍ତ୍ତ୍ୟ ଦେଶ ଲୋ, ଯାଅ ଲକ୍ଷ୍ମୀ ମର୍ତ୍ତ୍ୟ ଦେଶ। ମାମୁଁ ଗୋ, ସେ ବିଷ୍ଣୁ ଭଗବାନଙ୍କର ଆଜ୍ଞା ପାଇକରି ଗୋ ମାମୁଁ। ବିଷ୍ଣୁ ଭଗବାନଙ୍କର ଆଶୀର୍ବାଦ ପାଇକରି। ହଏ। କେନକେ ଆସୁଥିଲ? ମୁଇଁ ସ୍ୱର୍ଗପୁର ଛାଡ଼ିକରି ମର୍ତ୍ତ୍ୟପୁରକେ ଆସୁଥିନି ଗୋ ମାମୁଁ। ସ୍ୱର୍ଗପୁରରୁ ମର୍ତ୍ତ୍ୟପୁରକେ ଆଉଥିଲ? ହଏ। ମର୍ତ୍ତ୍ୟପୁରକେ ଆସୁ ଆସୁ କଣ ହେଲା? ମାମୁଁ ଗୋ। ଓ ଗୋ। ମୁଁ ବୈକୁଣ୍ଠରୁ ଆସୁଥିଲି। ବାଟେ ବାଳିକା ହୋଇଲି ଗୋ ମାମୁଁ, ବାଟେ ବାଳିକା ହୋଇଲି। ବୋଲେ ତମେ ଆସୁ ଆସୁ ଅଧା ବାଟନେ। ମୁଇଁ ଅଧା ରାସ୍ତାରେ ଛୋଟ ଝିଅଟେ ହେଇଯାଇଥିନି ଗୋ। ବୋଲେ ଗୁଟେ ଛୋଟ ଝିଅଟେ ହେଇଗଲ। ହଏ। ବୋଲେ ଛୋଟଟା। ଛୋଟଟା ବୋଲେ ଛୋଟଟା। ହଁ, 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 ହଁ। କେନ୍ତା କରି ବୁଝାଲେ ବୁଝବ ଯେ? ହଁ, ହେଟା ତ ରେ ମା, ଚାଲୁଛେ ହେନ୍ତା ହିସାବେ। ମୁଇଁ ପହଞ୍ଚିଲି ସେ ପଦ୍ମ ବନର ମା, ମୁଇଁ ପହଞ୍ଚିଲି ସେ ପଦ୍ମ ବନର ଗୋ। ମାମୁଁ ମୋର, ଗେହ୍ଲା ମୋର ଗୋ, ଇଟା ହରିବଂଶ ସମାଚାର। ମାମୁଁ ଗୋ, ଆର୍ କାଣା ହେଇଛେ ଜାନିଛ କେଁ? କେନ୍ତା ହେଇଛେ ତାର ଆଗକେ? ମୁଇଁ ଯେନ୍ ପଦ୍ମ ବନରେ ଲାଗିଥିନି ଗୋ ମାମୁଁ। ଯାଇକରି ପଦ୍ମ ବନେ ଲାଗି ଯାଇଥିଲ। ବୋଲେ ସେ ପଦ୍ମ ବନ କେନ୍ ଜାଗାରେ ଥିଲା ଜାନିଛ କେଁ? କେନ୍ ଜାଗାରେ ଥିଲା? ଆରେ ଯମୁନା ନଦୀ ଉତ୍ତରେ, ସେ କାଳିନ୍ଦୀ ପଦ୍ମ ବନରେ ଗୋ ମାମୁଁ, କାଳିନ୍ଦୀ ପଦ୍ମ ବନରେ। ଯମୁନା ନଦୀ ଉତ୍ତରେ, ସେ କାଳିନ୍ଦୀ ପଦ୍ମ ବନରେ ଗୋ ମାମୁଁ, କାଳିନ୍ଦୀ ପଦ୍ମ ବନରେ। ମାମୁଁ ଗୋ, ସେ କାଳିନ୍ଦୀ ପଦ୍ମ ବନରେ ମୁଇଁ ଥିନି ଗୋ ମାମୁଁ। କାଳିନ୍ଦୀ ହୃଦୟ ପଦ୍ମ ବନ ଥିଲ। ବୋଲେ ପାନି ଭିତରେ ଥିଲେ ସର୍ପ, ସେ ନାଗ ସାପ, ତାର ଉପରେ ଥିଲ ବୋଲ। ମାମୁଁ ଗୋ, ସେ ପଦ୍ମ ପାଖୁଡ଼ାରେ ଥିଲି। ବୃଷଭାନୁ ନେଲେ ଧରି ଗୋ ମାମୁଁ, ବୃଷଭାନୁ ନେଲେ ଧରି। ଆରେ ଦେଇଥିଲେ ଚଞ୍ଚଲା ହସ୍ତର ମା, ଦେଇଥିଲେ ଚଞ୍ଚଲା ହସ୍ତର ଗୋ। ମାମୁଁ ମୋର, ଗେହ୍ଲା ମୋର ଗୋ, ଇଟା ହରିବଂଶର ସମାଚାର। ଗୋ। ଓ! ଆଜି ବଡ଼େ ଜୋଶରେ ଅଛ ଗୋ। କିଏ? ତମେ। ହଁ ଗୋ। ହେଁ? ଯେ କୁଶଲ ଏରିଆ ପରେ ଏଇଟା। ମାମୁଁ ଗୋ। ହଁ। ଆରେ ବୃଷଭାନୁ ନାମ ଦେଲେ ରାଧା ବୋଲିଣ ଡାକିଲେ ଗୋ ମାମୁଁ, ରାଧା ବୋଲିଣ ଡାକିଲେ। ବୃଷଭାନୁ ନାମ ଦେଲେ ରାଧା ବୋଲିଣ ଡାକିଲେ ଗୋ ମାମୁଁ, ରାଧା ବୋଲିଣ ଡାକିଲେ। ଓହୋ! ଇଟା ପଦ ଯୋଡ଼େ ବିପିନ ପାମର ମା, ଇଟା ପଦ ଯୋଡ଼େ ବିପିନ ପାମର ଗୋ। ମାମୁଁ ମୋର ଗେହ୍ଲା ମୋର ଗୋ, ଇଟା ହରିବଂଶ ସମାଚାର। ମାମୁଁ ଗୋ, ଆମେ ତୁମନେ ଯେତେ ଘାଟି ସାନି ହେଲେ ଆମର କାଏଁ ଲାଭ ଅଛେ ଗୋ? ଗୋ, ଆମର ନା ଘାଟି ସାନି ହେଲେ ଲାଭ ନାଇଁ। ମହାପୁରୁ ତ ନାଇଁ ଶୁନଲେ। ଗୋ, ଆତି ଜାତିରେ ଲାଭ ନାଇଁ। କାଏଁ ଲାଭ ଅଛେ ଗୋ ମାମୁଁ? 1.5 କିଲୋମିଟର ଯାଇଥିଲୁ ଆତି ଜାତି। ସବୁ ତ ମାୟାରେ ବାୟା ଗୋ ପିଲା। ସତ। କାଣା ସେ? ମାୟାରେ ବାୟାରେ ହେଲେ ବି ରେ ମା, ଯଦ୍ରି ବି ଚଟନି ନି ହଉଥିଲେ ମାୟା ବାୟା ବି କାମ ନାଇଁ ଦିଏ। ହେନ୍ତା କେଁ? ହଁ। ମାମୁଁ ଗୋ। ଓ। ହେ ମନ ଭଜୁଥା ରେ, ହଁ। ହେ ମନ ଜପୁଥା ରେ। ଓ। ହରେ କୃଷ୍ଣ ହରେ ରାମ। ମଣିଷ ଜୀବନ ହେଇକରି ଦିନେ ବି ଯଦି ବି ହରେ କୃଷ୍ଣ ହରେ ନାମ ନାଇଁ ଗାଇବ ବୋଲେ ପୁଣ୍ୟ କେବେ ନାଇଁ ନ। ହେନ୍ତା କାଏଁ ଗୋ ମାମୁଁ? ଓ! ଆରେ ଭଜି ତୁ ପାରିଲେ ମୁକତି ପସରା, ମୁକତି ପସରା। ଭଜି ତୁ ପାରିଲେ ମୁକତି ପସରା, ମୁକତି ପସରା। ହଁ। ଲଭିବୁ ବୈକୁଣ୍ଠ ଧାମ। ବାସ୍। ମାମୁଁ ଗୋ, ଲଭିବ ବୈକୁଣ୍ଠ ଧାମ। ହେ ମନ ଭଜୁଥା ରେ, ଜପୁଥା ରେ, ହରେ କୃଷ୍ଣ ହରେ ରାମ। ମନ ଭଜୁଥା ରେ, ମନ ଜପୁଥା ରେ, ହରେ କୃଷ୍ଣ ହରେ ରାମ। ମାମୁଁ ଗୋ, ଆରେ କେତେ ବୋଲୁ ମୋର ମୋର ରେ ମନ, କେହି ନୁହେଁ ତ କାହାର। ଘଟ ଛୁଟି ଗଲେ ସବୁ ଯିବା ସରି, ହେ ନିଜର ଲୋକ ଖେଇ ଯିବେ ପର। ମାମୁଁ ଗୋ। ଆଜ୍ଞା। ହଁ, ଦମା, ଦମା। ଆଜ୍ଞା, ନା। ମାମୁଁ ଗୋ। ଓ! ଆରେ କେତେ ବୋଲୁ ମୋର ମୋର ରେ ମନ, କେହି ନୁହେଁ ତ କାହାର। ଘଟ ଛୁଟି ଗଲେ ସବୁ ଯିବା ସରି, ଏ ନିଜର ଲୋକ ଖେଇ ଯିବେ ପର। ମାମୁଁ ଗୋ। ଓ! ଇହାଦେ ତୁମର ପିଣ୍ଡ ଥି ପ୍ରାଣ ଅଛେ ଗୋ ମାମୁଁ। ହଁ। ହେଥିର୍ ଲାଗି ହେଟା ମୋର୍ ଘର୍, ହେଟା ମୋର୍ ଦୁଆର୍, ହେଟା ମୋର୍ ଜମି, ହେଟା ମୋର୍ ବାଡ଼ି, ହେଟା ମୋର୍ ଝି, ହେଟା ମୋର୍ ପୁଅ ବୋଲୁଛ। ହଁ, ଏଇଟା ମୋର୍ ଜିନିଷ୍ ବୋଲି ଭାବୁଛେଁ। ଏଁ? ଆର୍ ଏତ୍କି ବଡ଼ଟା ବୁହୁଛ ଗୋ। ହଁ ରେ ମା। ଯେତେବେଲେ ତମେ ମରିଯିବ, ହଁ, ହଁ। ତମର ନିଜର ଲୋକ୍ ବି ତମକୁ ଡରବେ ଗୋ। ଅଟୋମେଟିକ ଡରବେ ରେ ମା। ତମର ପୁଅ ପୁତୁରା ବି ତମକୁ ପର୍ ବୋଲି ଭାବବେ। ହଁ, ହେ ଯେ ଆସୁଛେ ରେ ବୁଆ ବୋଲୁଥିବେ। ହେଁ? ହଁ। ଆରେ ମରିଗଲେ କେହି ନ ଯିବେ ସଙ୍ଗତେ, ନ ଯିବେ ସଙ୍ଗତେ। ମରିଗଲେ କେହି ନ ଯିବେ ସଙ୍ଗତେ, ନ ଯିବେ ସଙ୍ଗତେ। ମାମୁଁ ଗୋ, ବାନ୍ଧି ନେବ କାଳ ଯମ, ଏ ମନ ବାନ୍ଧି ନେବ କାଳ ଯମ। ମନ ଭଜୁଥାରେ, ମନ ଜପୁଥାରେ, ହରେ କୃଷ୍ଣ ହରେ ରାମ। ମାମୁଁ ଗୋ, ଆମେ ଯାଏସୁଁ ନ, ମହାପୁରୁ ତ ମୁଟେ ନାଇଁ ଶୁନୁଛନ୍। ମହାପୁରୁ ନାଇଁ ଶୁନୁଛନ୍? ଯିବ। ନାଇଁ ଯାଏତୁଁ ଗୋ। କେନ୍ତା? ଆମର୍ ନିନିର୍ ମନ୍ ଠିକ୍ ନାଇଁ ନ କି ତାକର୍ ଦିହି ବି ଠିକ୍ ନାଇଁ ନ। ବୋଲେ ତମର ନନୀର ମନ୍ ଟିକେ ବି ପରଛା ନି ନ। କେନ୍ତା କେନ୍ତା ହେଇଛେ କି ରେ ମା? ନନୀ ଲୋ। ହଁ। ମାମୁଁ ଘର ମା କାଏଁ? ହେଁ? ଏ କେବେ ସୁଝିବା ବିହା ଲଗନ? ଏ କେବେ ସୁଝିବା ବିହା ଲଗନରେ ନୂଆ କନିଆ ଦରପନ। ଦେଖ, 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 ଦେଖ। କେନ୍ତା ଛଟପଟି ଯାଉଛେ ବିହା ହେମି ବୋଲି କରି। ଏ ନିନି ତମକେ ତ କରିଛନ୍ ମନ। ଇ ନିନି ତମକେ ତ କରିଛନ୍ ମନରେ ନୂଆ ଜନ ସିଂ କନିଆ ଦରପନ। ଆମକୁ ମତେ ମନ କରୁଛ। ଆଗ ଚାଲ, ହେନ୍ତା ପଲାମା। ମାମୁଁ ଗୋ, ଇ ଡାଲ ଶୁଆ କିରେ ସେ ଡାଲର ଶାରୀ। ଇ ଡାଲର ଶୁଆରେ ସେ ଡାଲର ଶାରୀ। ହେ ଗୁଟେ ଡାଲ ତ ହେବା ମିଲନରେ ନୂଆ ଜନ ସିଂ କନିଆ ଦରପନ। ସେ ନୂଆ ଜନ ସିଂ କନିଆ ଦରପନ। କେବେ ସୁଝିବା ବିହା ଲଗନ? ଦେଖ ତ କେବେ ସୁଝିବା ବିହା ଲଗନରେ ନୂଆ ଜନ ସିଂ କନିଆ ଦରପନ। ଯେ ନୂଆ ଜନ ସିଂ କନିଆ ଦରପନ। ଏ ହେ! ଏ ହେ! ମାଟ ମାରି କଣ୍ଟାକେ ପଟିଆ। ମାଟ ମାରି କଣ୍ଟାକେ ପଟିଆ। ଡବଲ ହିଟ୍, ଡବଲ ହିଟ୍, double hit. Triple hit ନାଇଁ ସେ କାଁ? ଆଁ? ଖାଲି ଡବଲ ହିଟ୍ ନ। ଇ ସିଂ ପନିଆ ଦରପନ। ହେତେ ନ ଜାନିଛ। ହଁ। ଏ ହେ! ମାଟ ମାରି କଣ୍ଟାକେ ପଟିଆ। ମାଟ ମାରି କଣ୍ଟାକେ ପଟିଆ, ଡୋରେ ଡୋରି ତଲେ। ଡୋରେ ଡୋରି ମଲ ମରାସି। ଏ ନନୀ। ଏ। ଆରେ ନନୀ। କାଏ ଗୋ? ଏ ବାବୁ, ମୁଇଁ ଟିକେ ରହ। ଇ ଖକସାଲି ଗଲା ଖାଲେ। କେନେ ଗୋ? ଇ ଭିତରେ। ସାତା ଗା। ମାମୁଁ ଗୋ। ବାରିରେ ଚଉରା ଫୁଲର ମଡୁଆରେ ବଜା ବାଜୁଛେ ଘୁମୁରି। ତମେ ଆମେ ସତେ କନିଆ ବରଗା ଗୁଟେ ଡାଲେ ଜୁଡ଼ା ଚଉରା ଫୁଲର ମଡୁଆରେ ବଜା ବାଜୁଛେ ଘୁମୁରି। ତମେ ଆମେ ସତେ କନିଆ ବରଗା ଗୁଟେ ଡାଲେ ଜୁଡ଼ା ଜୁଡ଼ି। ଇ ଡାଲର ଶୁଆରେ ସେ ଡାଲର ଶାରୀ, ଇ ଡାଲର ଶୁଆରେ ସେ ଡାଲର ଶାରୀ। ଗୁଟେ ଡାଲକେ ହେବା ମିଲନରେ ନୂଆ ଜନ ସିଂ କନିଆ ଦରପନ। କେବେ ସୁଝିବା ବିହା ଲଗନ, ଦେଖ ତ କେବେ ସୁଝିବା ବିହା ଲଗନରେ, ନୂଆ ଧନ ସିଂ ପନିଆ ତୋର ହପନ। ହଏ ଗୋ ଧନ ସିଂ ପନିଆ ତୋର ହପନ। ମାମୁଁ ଗୋ। ଓ। ହେଥିର୍ ଲାଗି ତାକର୍ ମନ୍ ଠିକ୍ ନାଇଁ ନ, ଖାଲି ବିହା କରିଦିଅ, ବିହା କରିଦିଅ ବୋଲୁଛନ୍। ସତ? କେତେ କରି ପଚରାଲି ନ। କେତେ କରି ପଚରାଲୁ ନ? ନନୀ ଲୋ, ତୁମର ଦାଦା ତ ଘରେ ନାଇଁ ନ। ହଏ। ଆରେ ମାସେ ହେଲେ ଅପେକ୍ଷା କର ଯେ ବିହା କରିଦେମୁ ବୋଲୁଛେଁ। ତାର ମନ୍ ତ ନି ବୁଝବାର୍ ରେ ମା। ମୁଟେ ନାଇଁ ବୋଲୁଛନ୍। ହଏ। ଏ ନନୀ ଲୋ। ହେ ତମେ କେନ୍ ପିଲାକେ ଦିଲ୍ ଦେଇଛ କହ ରେ ନନୀ? ଏ ଚଷମା ବାଲା। ହେ ତମେ କେନ୍ ପିଲାକେ ମନ୍ କରିଛ କହ ସଜନୀ? ଧଲା ଟୁପି ପିନ୍ଧିଛନ୍ ଯେ ଲୋ। ସତେ କେଁ? ହେ ତୁମର ଦାଦାକେ କହେମି। ଏ! ହେ ମୁଇଁ ମନାମି ବୁଝାମି। ଆଏବା ମାସେ ଲଗନ୍ ସୁଜାମି। ମୋର୍ ବନି ଲୋ, ଆଏବା ମାସେ ଲଗନ୍ ସୁଜାମି। ନନୀ ଲୋ। ମାମୁଁ ଗୋ। ଆମର୍ ସେ ଆଜ୍ଞା ଯେନ୍ ଯାଉଛନ୍ ନି କେଁ, ବସନ୍ତ ରଣା, ସେମାନେ ଢୁଲିଆ ପାର୍ଟିରେ ମନମୁଗ୍ଧ ହେଇକରି 50 ଗୋଟି ମୁଦ୍ରା ଅର୍ପଣ କରିଛନ୍। ତାଙ୍କୁ ଭଗବାନ ବହୁତ ଖୁସିରେ ରଖନ୍ତୁ ବୋଲ, ହରି ବୋଲ। ଆଉ ଥରେ। ହରି ବୋଲ। ହରି ବୋଲ। ହରି ବୋଲ। ଆଉ ଥରେ। ହରି ବୋଲ। ହରି ବୋଲ। ହରି ବୋଲ। ତାକୁ ଦେମା ବରି ଝୋଲ। ସକାଳ ପୁରା ତକ୍ ପୁରା ପିଉଥିବା। ଧନ୍ୟବାଦ। Thank you. ମାମୁଁ ଗୋ। ନନୀ ଲୋ, ବୋଇଲେ ତୁମର ଦାଦା ଆସବାର ତକ୍ ଅପେକ୍ଷା କରି ନାଇଁ ପାର? ମାସେ ତ। ମତେ କେନ୍ତା ଯେ ଲାଗି ଯାଉଛି ଲୋ। ହେନ୍ତା କେଁ? ଏ ତୁମର ଦାଦାକେ କହେମି, ମୁଇଁ ମନାମି ବୁଝାମି। ମାମୁଁ ଗୋ, ଏ ତୁମର ଦାଦାକେ କହେମି, ମୁଇଁ ମନାମି ବୁଝାମି। ଆଏବା ମାସେ ଲଗନ୍ ସୁଜାମି, ମୋର୍ ବନି ଲୋ, ଆଏବା ମାସେ ଲଗନ୍ ସୁଜାମି। ଏହେ! ଖୁସା ଜାନି ଦୁଇ ପଇସା। ହଁ। ଖୁସା ଜାନି ଦୁଇ ପଇସା, ଖୁସା ଜାନି ଅନେ। ସତେ କେଁ? ତତେ ଖୁଜୁଥିଲା ରେ ନନୀ। ଏ ନନୀ। ହଏ ଗୋ। ଆମର୍ କି ଗାଁ ଜନେ। କିଏ ଗୋ? ସତେ ଗୋ? କିଏ ଗୋ ମାମୁଁ? ସେ ଆମର୍ ସେ ଆଜ୍ଞା ନାଇଁ କେଁ, ଯେନ୍ ଧଲା ପେଣ୍ଟ ସାର୍ଟ ପିନ୍ଧଛନ୍ ଯେ। ନା ରେ ଗାଡ଼ୁଆ, ହେ ଗାଡ଼ୁଆ ତ ରାତ୍ କଦରିଆଟା। କିଏ? ହେ ଗାଡ଼ୁଆ। ରାତ୍ କଦରିଆଟା? ମଦ ପିଇକରି ଶୁଇ ପଡ଼ସି। ମଦ ପିଇ। ମୁଇଁ ଇ ଘରୁ ସେ ଘର, ଇ ଘରୁ ସେ ଘର। ମାମୁଁ ଗୋ। ଆଗୋ ପିଲା। ହଁ। ଆରେ ଧୀରେ ଧୀରେ ଗାଡ଼ି ଚଲା। ହେ! ଆରେ ହେଇଛେ ଅନ୍ଧାର ଲାଗୁଛେ ଗୋ ଡର। ହେଇଛେ ଅନ୍ଧାର ଲାଗୁଛେ ଗୋ ଡର। ଛିନା ଚକା ବେଲେ କେନ୍ତା କରମୁ? ହଏ ଗୋ, ହଏ ଗୋ, ମୋର୍ ଢୁଲିଆ ମାମୁଁ। ନାଇଁ ଛାଡ଼ ଗୋ ପିଲା ଘରକେ ଯିମୁ। ହଏ ଗୋ, ହଏ ଗୋ, ମୋର୍ ଢୁଲିଆ ମାମୁଁ। ନାଇଁ ଛାଡ଼ ଗୋ ପିଲା ଘରକେ ଯିମୁ। ଆର୍ ଘରେ ମୋର ନାଇଁ ପତି ଗୋ, ଗୋଷ୍ଠକେ ଯାଇଛନ୍ତି ମାମୁଁ ଗୋ। ଲାଗୁଅଛେ ଡର ଡର ମୋର ପିଲାରେ, ଲାଗୁଅଛେ ଡର ଡର। ଘରେ ମୋର ନାଇଁ ପତି ଗୋ, ଗୋଷ୍ଠକେ ଯାଇଛନ୍ତି ମାମୁଁ ଗୋ। ଲାଗୁଅଛେ ଡର ଡର ମୋର ପିଲାରେ, ଲାଗୁଅଛେ ଡର ଡର। ନିନି ଆମର କହିଦେଲେ ଦାଦା ତାଙ୍କର ଜାଣିଗଲେ ବାବୁ ଗୋ। ଦେବେ ତ କେନ୍ଦୁ ପାହାର ମୋର ମାମୁଁ ଗୋ, ଦେବେ ତ କେନ୍ଦୁ ପାହାର। କଥା ମାନି ଯଦି ଛାଡ଼ି ଯିବ ମାମୁଁ, କଥା ମାନି ଯଦି ଛାଡ଼ି ଯିବ ମାମୁଁ, ମହୁଲି ରସ ଗୋ ପେଟେ ପିଆମୁ। ଦେଖ ରେ, ମାଡ଼ି ବସୁଛ। ନାଇଁ ଛାଡ଼ଲେ ସିନା ଗୋ। ଆରେ କଥା ମାନି ଯଦି ଛାଡ଼ି ଯିବ ମାମୁଁ, କଥା ମାନି ଯଦି ଛାଡ଼ି ଯିବ ମାମୁଁ, ଆରେ ଦହି ମହି କରି ଗୋ ପେଟେ ଖୁଆମୁ। ହଏ ଗୋ, ହଏ ଗୋ, ମୋର ଢୁଲିଆ ମାମୁଁ, ନାଇଁ ଛାଡ଼ ଗୋ ପିଲା ଘରକେ ଯିମୁ। ହଏ ଗୋ, ହଏ ଗୋ, ମୋର ଢୁଲିଆ ମାମୁଁ, ନାଇଁ ଛାଡ଼ ଗୋ ପିଲା ଘରକେ ଯିମୁ। ମାମୁଁ ଗୋ, ମହୁଲ ଭଟ୍ଟାର, ହଁ। ସେ ମୋର ହିରୋ ଡାବର ପିଲା। କେନ୍ ତମର ହିରୋ? ଦେଖ, ଚଷମା ବାଲା। ହେ, ଜ୍ୟାକେଟ। ହଏ, ଗଲା ବେଲେ ଲିପଷ୍ଟିକ କିଣବ ବୋଇଲେ ଆର୍ ମତେ 100 ଟଙ୍କା ପ୍ରଦାନ କରିଛନ୍। ସତେ? ହଏ, ତାକର ଦୁଃଖ ଯାଇ ସୁଖ ପ୍ରାପ୍ତ ହେଉ, ବୋଲ ଆନନ୍ଦେ କବାର। ହରି ବୋଲ। ଆଉ ବାରେ। ହରି ବୋଲ। ସବୁବେଲେ ସଦା ସର୍ବଦା ଆମର ସାଙ୍ଗେ ଥଉନ୍ ନ, ନାଇଁ କେଁ ଗୋ ମାମୁଁ? ମାମୁଁ ଗୋ। ଓ। ଆରେ ନଦୀର ସପୁର ବାଲି ମା ମାନେ ଗୋ, ମୋର ମା ମାନେ।